ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། ཤར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་བརྩེ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཚོགས་པ་རྒྱལ་སྲས་ཞི་བ་ལྷས་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པའི་ནང་ང་། བསྟན་བཅོས་བརྩམ་པ་ལ་འཇུག་པའི་ཡན་ལག། བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་ངོ་བོ། མཇུག་ཡོངས་སུ་རྫོགས་པའི་བྱ་བ་བཤད་པ་གསུངས་ཏེ་སྣ་ཁ་གསུམ་ཡོད་མཁན་ནི་ནང་ནས། འོ་ད་ང་དང་བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་ངོ་བོ་བཤད་པའི་གནས་སྐབས་པའི་ནང་ལེའུ་10་ཡོད་མཁན་ནི་ནང་ནས་བྱང་ཆུབ་པའི་སེམས་རིན་པོ་ཆེ་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ་མའི་ནང་ནས་ལེའུ་གསུམ་པའོ། བྱང་ཆུབ་ཀྱི་སེམས་ཡོངས་སུ་བཟུང་བའི་ལེའུ་ཞུ་མཁན་པོ་ཡིན་ཀྱག། ད་དེ་ཙོགས་སི་ལེའུ་ལ་ལེའུ་གཞུང་བཤད་པ་ནང་མཚན་བསྟན་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་སྐབས། དེ་བོ་ལ་སྦྱོར་བ་སྔོན་དུ་འགྲོ་བའི་ཆོས་དངོས་གཞི་དམ་བཅའ་བ་དང་། མཇུག་རང་གཞན་དགའ་བ་བསྒོམ་པ་གསུངས་ཏེ་སྣ་ཁ་གསུམ་ཡོད་མཁན་ནི་ནང་ནས་སྦྱོར་བ་སྔོན་དུ་འགྲོ་བའི་ཆོས་ཡིན་ཀྱག། ད་སྦྱོར་བ་སྔོན་དུ་འགྲོ་བའི་ཆོས་ལ་ཡང་ཚོགས་བསགས་པ་དང་བློ་སྦྱང་བ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་ང་དང་བློ་སྦྱོང་བའི་རིམ་པའོ་ཞུ་ཅེས་ནང་ཡིན་ནོག། ད་དེ་ཙོགས་སེ་བློ་སྦྱོང་པོ་ལ་ཡང་འོ་ད་ང་དང་བློ་སྦྱོང་བ་དངོས་དང་། དེ་ཡི་འཐད་པ་འགོད་པ་དང་། ལུས་བྱེ་བྲག་ཏུ་གཏོང་བ་དང་། བློ་སྦྱང་གི་འབྲས་བུ་གཞན་དོན་དུ་བསྔོ་བ་གསུངས་ཏེ་སྣ་ཁ་བཞི་ཡོད་མཁན་ནི་ནང་ནས། འོ་ད་ང་དང་དག་ས་བློ་སྦྱོང་དངོས་དང་དེ་ཡི་འཐད་པ་ཞུ་མཁན་པོ་མདང་ང་ལ་ཞུས་ཚར་ཏེ་ད་དེ་རིང་ལུས་བྱེ་བྲག་ཏུ་གཏོང་བ་གསུང་བ་མཛད་མཁན་པོ་ཞུ་ཅེས་ཡིན་ནོག། དེ་གསུངས་པ་སང་ནི་ད་སྤྱིར་བཏང་ནི་མདང་ང་ལ་ང་དང་ལུས་ལོངས་སྤྱོད་དགེ་བའི་རྩ་བ་ཚང་མ་གཞན་དོན་ལ་བསྔོ་དགོས་ས་ནོག་གསུང་བ་མཛད་མཁན་པོ་ཅི་ཡིན་ཀྱག་ཞུ་ན་སྤྱི་ཡོངས་སེ་ཐོག་པའི་ཁ་ནས་གསུང་བ་མཛད་མཁན་ཀྱག། ད་དེ་རིང་ང་དང་ལུས་བྱེ་བྲག་ཏུ་གཏོང་བ་གསུང་ན་མཉམ་པོ་ང་དང་ལུས་པོ་ཁྱེར་ཏེ་ན་དམིགས་བསལ་བཅོས་ཏེ་ཞུ་ནོག། ཡང་སྒེར་རེ་ཐོག་པའི་ཁ་ནས་ཡང་སྐྱར་ང་དང་ལུས་ག་ཟུག་ང་དང་གཞན་དོན་ལ་བཏང་དགོས་ཤེས་དང་། ལུས་གཞན་དོན་ལ་བཏང་ཚར་བའི་སྟིང་ནས་རང་ངི་དེ་ནས་ཐུགས་བསམ་ག་ཟུག་ཞིག་འཁོར་དགོས་ས་ཡོད་མེད། ཡ་དེ་མེད་ན་རང་ངི་ལུས་པོ་གཞན་དོན་ལ་མ་བཏང་ང་སང་སྔན་ལ་བསམ་པ་ག་ཟུག་ཞིག་ང་དང་ཐོག་པའི་ཁ་ནས་སལ་དགོས་ཤེས་ཡིན་མིན། རང་ངི་སེམས་མི་ཐོག་པའི་ཁ་ནས་སེམས་ཐག་བློ་ཐག་ག་ཟུག་ཅིག་བཅད་དགོས་ཤེས་ཡོད་མེད་གསུང་ང་མཛད་མཁན་ནི་དེ་བོའི་སྐོར་ལ་དམིགས་བསལ་ལས་ད་གསུང་ང་མཛད་དེ་ཡིན་ནོག། འོ་དེ་གསུངས་པ་སང་ནི་ད་ང་དང་ཅི་ཞུ་ཆོག་ག་རེ། དག་ས་རྩ་བའི་ནང་ང་དེ་བོ་གསུང་ང་མཛད་དེ་འདུག་ཨ། བདག་གིས་ལུས་ཅན་ཐམས་ཅད་ལ། ལུས་འདི་ཅི་བདེར་བྱས་ཟིན་གྱིས། རྟག་ཏུ་གསོད་དང་སྨོད་པའམ། བརྡེག་གསོད་ཅི་དགར་བྱེད་ལ་རག་གསུངས་ཏེ། ད་ཅི་ཡིན་ཀྱག་ཞུ་ན། ང་དང་རང་ངི་ཀའོ་ལུས་ཅན་ཞུ་ན་དེ་ནི་ང་དང་སེམས་ཅན་ཀའོ་ད་མ་མང་པོ་ཡོད་མཁན་སེམས་ཅན་གྲངས་མེད་དེ་སེམས་ཅན་ཚང་མ་ཞུ་ནོག། དེ་ཙོགས་སེམས་ཅན་ཚང་མ་ལ་དེ་ནི་ཀའོ་ འི་ལུས་པོ་ཁྱེར་ཏེ་ན་ཁོང་རང་ཚང་མའི་དེ་ནི་འདོད་པ་ནང་བཞིན་ཅིག་ཁོང་རང་ཚང་མའི་དེ་ནི་དཔེར་ན་ཁྱེར་ཏེ་ན་འདོད་པ་བོ་སེམས་ཅན་ཁྲག་དགོས་ཤེས་ཅན་ལ་ཁྲག། མིག་དགོས་ཤེས་ཅན་ལ་མིག། དེ་ནི་ང་དང་དབུ་དང་ཡན་ལག་གཞན་དང་གཞན་དགོས་ཤེས་ཅན་ལ་དབུ་དང་ཡན་ལག་གཞན་ལ་སོགས་པ་དེ་ནི་ག་ཟུག་ཞིག་དགོས་ཤེས་ཡོད་མེད་ཚང་མ་དེ་ནི་ངས་སྦྱིན་པའི་ཚུལ་ལ་ཕུལ་ཚར་ཏེ་ཡིན་གསུང་བ་མཛད་དེ། གསུངས་པ་སང་ནི་ད་སྦྱིན་ཟིན་གྱིས། ད་འི་ཙོགས་སེ་དེ་ནི་ང་དང་སྦྱིན་པ་བཏང་ཅེས་པོ་ལ་ལས་སླ་མོ་ཞིག་མ་ནི་མེད་ཀྱག། གསུངས་པ་སང་ནི་གཙོ་བོ་བྱང་ཆུབ་སེམས་དཔའི་ད་ང་དང་ཉམས་ལེན་ནི་ནང་ནས་དེ་ནི་བྱ་དཀའ་བའི་སྤྱོད་པ་གསུང་བ་མཛད་མཁན་ནི་ཉམས་ལེན་ཀུན་གྱུར་རེད་ཀྱག། དེ་གསུངས་པ་སང་ནི་ད་འི་ཙོགས་སེ་དེ་ནི་ང་དང་ལུས་སྦྱིན་པ་སལ་ལ་མཛད་ཅེས་སི་ཕི་ཡ། གཙོ་བོ་རང་དེ་ནི་ཀ་བོ་ལུས་ལ་ཞེན་པ་མ་ནི་མེད་མཁན། ལུས་ལ་ཆགས་པ་མ་ནི་མེད་མཁན། ལུས་ལ་དེ་ནི་ང་དང་བདག་འཛིན་མ་ནི་མེད་མཁན། ལུས་ལ་འཛིན་པ་མ་ནི་མེད་མཁན་ཅིག་གི་ཐུགས་བསམ་ནམ་ཅིག་ང་དང་བསམ་པ་དེ་ཙོགས་སེ་རྒྱལ་ལ་ཞིག་སྐྱེད། དེ་བས་ན་སྐབས་ལ་དེ་ནི་ང་དང་འི་ཙོགས་སེ་ཕངས་པ་མ་ནི་མེད་མཁན་ནི་ལུས་པོ་སྦྱིན་པ་དེ་ནི་ང་དང་ཕུལ་ཅེས་ཅན་ནི་སྙིང་སྟོབས་ཆེན་མོ་ཞིག་སྐྱེད་ཀྱག། འོ་དེ་ཙོགས་སེ་སྙིང་སྟོབས་ནང་རགས་ཏེ་ང་དང་ལུས་པོ་ཁྱེར་ཏེ་ན་སེམས་ཅན་གཞན་ཚང་མ་ལ་སྦྱིན་པ་བཏང་ཚར་བའི་སྟིང་ནས་ཞུ་ནོག། རྟག་ཏུ་གསོད་དང་སྨོན་པའམ། བརྡེག་གསོད་ཅི་དགར་བྱེད་ལ་རག། གསུངས་ན་མཉམ་པོ་དེ་སྦྱིན་པ་བཏང་ཚར་བའི་སྟིང་ན་དེ་ནས་ཕན་ལ་དེ་ནི་ང་དང་དུས་རྒྱུན་དུ་སེམས་ཅན་གཞན་ཚང་མའི་ཁྱེར་ཏེ་ན་ང་དང་རང་ངི་དེ་ནི་ཀ་བོ་ཁྱེར་ཏེ་ན་ལུས་པོ་ཡང་ང་དང་རང་ང་ཁྱེར་ཏེ་ན་དེ་ཙོགས་སི་བསམ་པ་སྐྱེ་ཚར་བའི་སྟིང་ནས་ཁོང་ཚང་མས་ང་དང་སད་ད་འགྲོ། ཡ་དེ་ནི་ང་དང་ཁོང་ཚང་མས་ང་དང་སྨད་ར་བཏང་འགྲོ། ཡ་དེ་ན་ཙོགས་དེ་ནི་ཁོང་ངོ་ནས་ང་དང་མང་སྟེ་ཡང་མི་འོས་པའི་དེ་ནི་ང་དང་སྙད་སྐལ་ཀ་ལ་ཙོགས་བཅོ་བ་འགྲོ། ཡ་དེ་ནི་ང་དང་རྡུང་ང་འགྲོ། དེ་ན་ཙོགས་དེ་ནི་ང་དང་བེར་ཁ་བཏང་འགྲོ། ཡ་དེ་མ་ཚད་པའི་དེ་ནི་རང་ང་ཁྱེར་ཏེ་ན་བདེན་པའི་མ་ནི་ཁྲེལ་པའི་ནང་ནས་ཁྲེལ་པ་ལྟ་ན་ཙོགས་སེ་མ་ཅི་ང་དང་འི་ལུས་དང་འབྲེལ་ཡོད་མཁན་ནི་ང་དང་ངོ་ལ་སྙད་སྐལ་ཅིག་ག་ལ་ནང་ཅི་ཞིག་བཅོས་ནང་ཞུ་ནོག་ད། དེ་བོ་ཅི་ཞིག་བཅོས་ནང་དེ་ཚང་མ་ཁྱེར་ཏེ་ན་ད་ཀ་བོ་ཁོ་རང་ཚང་མའི་ཁ་རག་ལས་ཏེ་ནོག་མ་ནི་ང་རང་ལ་ད་རུང་ཡིན་ནང་དེ་ཚང་མ་ཀ་བོ་རྒྱབ་འགལ་བཅོ་མི་བཅུག། སྙད་སྐལ་བཏང་མི་བཅུག། ཡ་དེ་མ་ཚད་པའི་ངའི་གཟུགས་པོ་བོ་ལ་ཁྱེར་ཏེ་ན་ཁའང་བཏང་མི་བཅུག། ངའི་གཟུགས་པོ་བོ་ལ་ཁྱེར་ཏེ་ན་རྡུང་རྡེག་འང་བཏང་མི་བཅུག། བེར་ཁའང་བཏང་མི་བཅུག། འི་བོ་ལ་མ་ནི་བསྟོད་རའང་བཏང་བཅུག་ཡིན་ཟེར་ར་ཙོགས་སེ་རང་ངི་དེ་ནི་ཀ་བོ་རང་ཡང་གཟུགས་པོ་རང་ངི་རང་དབང་རང་ཡང་དབང་ཆ་ནན་ཏེ་དེ་ནི་འི་བོ་བཅོ་བཅུག་ཡིན་འི་བོ་བཅོ་མི་བཅུག་ཟེར་མཁན་ཅིག་ཡོད་རེད་ན་ཟེར་ན་དེ་ཟུག་ཅིག་མ་ནི་མི་བཅུག་གསུངས་ཏེ། གསུངས་པ་སང་ནི་དེ་བོ་དེ་ནི་ག་ཟུག་ང་རང་རང་ངི་གཟུགས་པོ་སེམས་ཅན་ཚང་མའི་དོན་དག་ག་བཏང་ཅེས་སི་བསམ་པ་གོ་མ་ནས་སྐྱེས་ཏེ་བཏང་ཚར་བ་ནས་ཕན་ལ་དེ་ནི་འི་བོའི་སྐོར་ལ་ཅི་དང་ཅི་ཞིག་མཛད་ད་ནང་དེ་བོ་དེ་ནི་སེམས་ཅན་ཁོ་རང་ངོ་ནས་ཐད་པ་ར་འདྲ་བཅོ་བཅུག་ཅེས་སི་ཕི་ཡ་དབང་ཆ་ཚང་མ་བཏང་སྟེ་ཡིན་མ་ནི་ནི་ང་རང་རང་ངི་ད་རུང་ཡིན་ནང་ཀ་བོ་འི་གཟུགས་པོ་བོ་ལ་ལྟ་རྟོག་བཅོ་ཅེས་ཤིག་ནང་འི་གཟུགས་པོ་བོ་ལ་ངས་སྣང་བརྟག་བཅོ་ཅེས་ཤིག་ཡིན་ཟེར་ན་དེ་ཟུག་ཅིག་མ་ནི་མེན། ཁོ་རང་ངོ་ཐད་པ་རན་པ་ཁོ་རང་ཅི་བཅོ་ནང་བཅོ་བཅུག་ཅེས་ཅན་ཅིག་གྱུར་ཏེ་ཡོད་གསུང་བ་མཛད་དེ་ཡིན་ཀྱག། ད་འི་བོའི་ཁ་ནས་དོན་དག་ངོ་མ་ང་དང་ཅི་ལྟ་ན་མཛད་དེ་ཡིན་ཀྱག་ཞུ་ན། ད་བདེན་པའི་ང་དང་རང་ངི་གཟུགས་པོ་ཟེར་མཁན་བོ་ལ་སུ་ཚང་མས་མ་ནི་མ་མང་པོ་ཞིག་ང་དང་སྲུང་སྐྱོབ་བཅོ་ནོག་ཨ། འོ་དེ་སོང་པ་སང་སྤྱིར་བཏང་ནས་གཟུགས་པོ་སྲུང་སྐྱོབ་བཅོ་དགོས་ཤེས་ཅན་མ་ཁག་ཅན་མིན་ཀྱག། དེ་བོའང་ཁྱེར་ཏེ་ན་ང་དང་གཟུགས་པོ་བོ་དགེ་བའི་ཕྱོགས་ཤིག་ག་སྐུལ་ལེད་ན་དགེ་བའི་ཕྱོགས་ཤིག་ག་ང་དང་ཕན་ཐོགས་ས་ན་སྲུང་སྐྱོབ་བཅོ་དགོས་ཤེས་ཅན་མ་ཁག་ཅན་མིན་ཀྱག། ཅི་ཞུ་ན་དེ་ནི་ང་དང་དག་ས་དབུ་མ་བཞི་བརྒྱ་པའི་ནང་ང་ལུས་འདི་དགྲ་ཟླ་མཐོང་མོད་ཀྱང་། དེ་ལྟར་ན་ཡང་དེ་བསྲུང་བྱ། ཁྲིམས་ལྡན་ཡུན་རིང་འཚོ་བ་ན། དེ་ལ་བསོད་ནམས་ཆེན་པོ་སྤྱད། ཟེར་ཏེ་གསུང་བ་མཛད་དེ་འདུག་ག། འོ་ང་དང་ནི་འི་གཟུགས་པོ་མ་ནི་བདེན་པའི་མི་གཙང་བའི་གཟུགས་པོ་ཞིག། ང་དང་འི་གཟུགས་པོ་ལ་བརྟེན་ཏེ་རང་ངི་སེམས་སི་ནང་ཁོ་བདག་འཛིན་ནི་སེམས་མ་བཙོག་པོ་མང་པོ་སྐྱེན་འདུག་མཁན། དེ་ན་ཙོགས་ང་དང་ང་རྒྱལ་སྐྱེན་འདུག་མཁན། དེ་ན་ཙོགས་ང་དང་འི་གཟུགས་པོ་ལ་བརྟེན་ཏེ་ཉོན་མོངས་པའི་སེམས་མ་མང་པོ་འཕེལ་བཅུག་གེད་ཀྱག་པ། དེ་ན་ཡིན་མཁན་བེ་བྱས་ཏེ་ད་ང་དང་འི་བདག་འཛིན་ནི་སེམས་མ་ནི་མེད་མཁན་ནང་དེ་ང་དང་གཟུགས་པོ་ཁྱེར་ཏེ་ན་དེ་ཙམ་ཞིག་མ་ནི་ཞེན་པ་མ་ནི་མེད་མཁན་ཚང་མ་འཕགས་པའི་དེ་ནི་ང་དང་སྐྱེས་བུ་དམ་པ་ཀུན་ནི་ ད་གཟུགས་པོ་ཁེ་ཏང་པད་མ་ནི་མང་ཙང་ཨིན་ན་བའི་བཞག་སྟེ་ཡོང་འདུག་དགོངས་ཏེ་དེ་ནི་ཨི་བོ་ལ་མ་ན་སོག་པོ་ངན་པའི་ཚུལ་ལ་གཟིགས་ག་ཀྱག། ཨིན་ན་ཡང་ད་ང་ཏང་ཨི་གཟུགས་པོ་རྒྱལ་ལ་བཅོས་ཏེ་སྲུང་སྐྱོབ་བཅོ་ན་ཨི་གཟུགས་པོ་བརྒྱུད་དེ་ང་ཏང་བསོད་ནམས་མ་མང་པོ་ཞིག་བསགས་ན་བདེན་པའི་ཨི་བོ་སྲུང་སྐྱོབ་བཅོ་དགོས་ཤེས་ཅན་ཨིན་ནོག་ཟེར་ཏེ་གསུང་བ་མཛད་དེ་འདུག་པ། དཔེར་ན་ང་ཏང་ཨི་གཟུགས་པོ་ནང་འབྲེལ་ཏེ་བདག་འཛིན་རང་ངི་བསམ་པ་ཞིག་ཡོད་དེ་ནོག། ཨི་བསམ་བློ་བདེན་པའི་རང་ང་ཏང་སངས་རྒྱས་སི་ཆོས་ལ་ཐོས་པ་བཅོས། ཐོས་པའི་ཤེས་རབ་རྒྱུད་ལ་སྐྱེས་ཏེ་དེ་ནི་ང་ཏང་བསམ་པའི་ཤེས་རབ་སྒོམ་པའི་ཤེས་རབ་ཉམས་སུ་ལོངས་ཏེ་འོ་ད་དེ་ནི་ང་ཏང་གཏན་ལ་ཕབ་སྟེ་ཡོད་ཁན་ནི་དོན་དག་ངོ་མ་ཆོས་སི་ནང་ང་ཚིར་ཀ་འོ་ནི་ནང་ནས་ཡང་ཚིར་ཀ་ན་ཚ་མཐོན་པོ་རིག་ག་ཡོད་ཁན་ནི་དོན་དག་ཚང་མ་ཞིབ་མོ་བཅོས་ཏེ་གསལ་པོ་བཅོས་ཏེ་མཁྱེན་ཐུབ་ཅེས་ཅན་ཅིག་ནང་ང་ཏང་རང་ངི་བསམ་བློ་བོ་ཁྱེར་ཏེ་ན་སྔན་མ་ནང་འཚོ་བ་མ་ནི་མི་འདྲ་བ་ཀ་བོ་ང་ཏང་ཆོས་དང་འབྲེལ་ཡོད་ཁན་ཆོས་སི་ཐོག་པའི་ཁ་ནས་དེ་ནི་གསུང་ཁན་ནི་ཤེས་རབ་དང་འབྲེལ་ཡོད་ཁན་ནི་བསམ་པ་བཟང་པོ་ཞིག་ནང་བསམ་བློ་ཕྱུག་པོ་ཅན་ཅིག་ནུས་པ་ཅན་ཅིག་སྟོབས་ཅན་ཅིག་འགྱུར་ཐུབ་པས་ན། ད་དེས་འགྱུར་ཅེས་སི་ཕི་ཡ་ཅི་དགོས་ས་ཀྱག་ཞུ་ན། ང་ཏང་ནི་བདེན་པའི་ཚོགས་བསགས་སྒྲིབ་སྦྱང་ཟེར་ཁན་བོ་ང་ལ་མེད་ཀ་མེད་ཆ་དགོས་ས་ཀྱག། རང་ངི་དེ་ནི་གཟུགས་པོའི་ཐོག་པའི་ཁ་ནས་ལུས་སི་ཕྱག་འཚལ་བ། འོ་དེ་ན་ཚོགས་པ་དེ་ནི་ངག་གི་ཐོག་པའི་ཁ་ནས་ཁ་འདོན་དགེ་སྦྱོར་བཅོས་པ། ཡིད་དི་ཐོག་པའི་ཁ་ནས་གསོལ་བ་སྨོན་ལམ་བཏབ་པ་མཛད་ཅེས་དེ་ཙོགས་སེ། འོ་ད་ཚིར་ཀ་མ་ནི་ཁོ་རང་ནང་བཞིན་ཅིག་ང་ཏང་ཚང་མས་སོང་སྟེ་བསོད་ནམས་རྒྱ་ཆེན་མོ་ཞིག་ལུས་ངག་ཡིད་གསུམ་ཚང་མའི་ཁ་ནས་དེའི་ཁ་ནས་ཡང་ང་ཏང་ལུས་པོ་ནང་འབྲེལ་ཏེ་རང་ངི་ངག་ནང་ཡིད་ཚང་ཀའི་ཁ་འོ་ད་དེ་ནི་ཁྱད་ཆེན་མོ་ཞིག་སླེབས་པས་ན། དེ་ན་ན་ང་ཏང་གཟུགས་པོ་ཕན་ཐོགས་ཆེན་མོ་ཅན་ཞིག་འགྱུར་རེ་ན་ནི་བདེན་པའི་རང་ཨི་བོ་ང་ཏང་སྲུང་དགོས་ས་ནོག། སྲུང་སྐྱོབ་བཅོ་དགོས་ས་ནོག་ཟེར་ཏེ་གསུངས་འདུག་ཨ། ཅི་ཡ་ཞུ་ན་དེ་ཙོགས་སེ་སྲུང་སྐྱོབ་ཆེན་མོ་རྒྱལ་ལ་བཅོ་ཁན་བེ་བཞག་སྟེ་ང་ཏང་རང་མི་ཚེ་ཀ་བསོད་ནམས་རྒྱ་ཆེན་མོ་ཞིག་བསགས་ནོག་གསུངས་པ་ཟེར་ཏེ། འོ་དེ་གསུངས་པ་སང་ན་གཟུགས་པོ་བོ་སྤྱིར་བཏང་ནི་ང་ཏང་སེམས་ཅན་ནི་འགྲོ་དོན་རྒྱལ་ལ་ཞིག་སྒྲུབ་དགོས་ས་འགྲོ། ང་ཏང་གཟུགས་པོ་བོ་ཁ་ཚུལ་ཁྲིམས་རྒྱལ་ལ་ཞིག་སྲུང་ཅེས་ཆ་འགྲོ། ང་ཏང་གཟུགས་པོ་བོ་ཁ་ནས་སྦྱིན་པ་རྒྱལ་ལ་ཞིག་བཏང་ཅེས་ཆ་འགྲོ། ང་ཏང་གཟུགས་པོ་བོ་ཁ་ནས་སེམས་བསྐྱེད་ད་ང་ཏང་བསམ་པ་བཟང་པོ་ནང་རགས་ཏེ་ཁ་བོ་ང་ཏང་ཏིང་ངེ་འཛིན་རྒྱལ་ལ་སྐྱེ་ཐུབ་པས་འགྲོ། ང་ཏང་ཨི་གཟུགས་པོ་ནང་འབྲེལ་ཏེ་ང་ཏང་ཤེས་རབ་རྒྱལ་ལ་ཞིག་འཕེལ་ཐུབ་ཅེས་ཅན་ཅིག་ཡོད་ན། འོ་ད་བདེན་པའི་ང་ཏང་སྲུང་སྐྱོབ་བཅོ་དགོས་ཤེས་ཅན་ཅིག་ཨིན་ནོག་ཟེར་ཏེ་གསུངས་པ་མཛད་དེ་འདུག་པ། གཞན་དེ་མིན་པ་ང་ཏང་ཨི་གཟུགས་པོ་ལ་བརྟེན་ཏེ་འོ་ད་ནམ་མི་ནང་ནི་ང་ཏང་ཉི་མ་རེ་རེ་ནང་ཨིན་ནའང་སྡིག་པ་མི་དགེ་བའི་ལས་མ་མང་པོ་ཞིག་ཅི་འདྲ་ཞིག་བསགས་ཡིན་ན་དེ་ནི་གཟུགས་པོ་འཚོས་ཏེ་ཁོ་དེ་ཙམ་ཞིག་ཕན་ཐོགས་ཤེས་ཅན་མེད་དེ་ཨིན་ཀྱག། ད་ཨིན་ན་ཡང་ང་ཏང་བསོད་ནམས་རྒྱ་ཆེན་མོ་ཞིག་བསགས་ཡིན་ན། དེ་བསོད་ནམས་བསགས་ཁན་ནི་གཟུགས་པོ་བོ་ལ་ནམ་མི་ནང་སྣང་རྟགས་བོར་ཧེ་ཟེར་ཏེ་གསུང་ང་མཛད་ཁན་ཙོགས། འོ་ད་དེ་ནི་ང་ཏང་སྣང་རྟགས་བོར་དགོས་ཤེས་ཅན་ཐུགས་སྣང་མཛད་དགོས་ཤེས་ཅན་ཁག་ཆེན་མོ་གྱུར་ཏེ་ཡོད་དེ་ནོག། ཨིན་ན་ཡང་ད་ང་ཏང་གཙོ་བོ་ཆེ་བ་དག་ས་ཅི་ཨིན་ཀྱག་ཞུ་ན། ད་རང་ངི་གཟུགས་པོ་བོ་ལ་བདག་འཛིན་ནི་སེམས་བྲལ་ཅེས་སི་ཕི་ཡ། བདག་འཛིན་ནི་སེམས་མ་ནི་ཤུགས་ཆེན་མོ་མེད་ཁན་བེ་བཞག་སྟེ་འོ་ད་རང་ངི་དེ་ནི་ཀ་ཟུག་ང་ཏང་གཟུགས་པོ་བོ་ལ་སྲུང་སྐྱོབ་མ་ནི་མེད་ཁན་ནི་ཚུལ་ཅིག་ག་རང་ངི་གཟུགས་པོ་སེམས་ཅན་ནི་གཞན་དོན་ལ་བཏང་དགོས་ས་ནོག་ཟེར་ཏེ་ད་དེ་བོ་གསུང་ང་མཛད་དེ་ཨིན་ཀྱག། ད་དེ་སྟེང་ནས་ང་ཏང་ཨི་གཟུགས་པོ་གཞན་དོན་ལ་བཏང་ཚར་བའི་སྟེང་ནས་ཀ་ཟུག་བསམ་པ་ཞིག་ཡོང་དགོས་ས་ཞུ་ན་ཨི་ཟུག་ཞིག་ཡོང་དགོས་ས་ནོག་ཟེར་ཏེ་གསུངས་ནོག་ད། བདག་གི་ལུས་ལ་བརྩེ་བྱེད་དམ། ཅོ་འདྲི་བཞད་གད་རྒྱུ་བྱས་ཀྱང་། བདག་གི་ལུས་འདི་བྱིན་ཟིན་གྱིས། འདི་ཡི་ཁ་ཏ་ཅི་ཞིག་བྱ། ཟེར་ཏེ་གསུངས་པ་མཛད་དེ་འདུག་པ། བདེན་པའི་ང་ཏང་ཨི་ལུས་རྟེན་ད་ཀ་བོ་ཁྱེར་ཏེ་ན། གཞན་མ་སེམས་ཅན་ཚང་མའི་དོན་དག་ལ་སྦྱིན་པ་བཏང་ཚར་བའི་སྟེང་ནས་ཞུ་ནོག། དེ་ནི་ང་ཏང་བདག་གི་ལུས་ལ་རང་ངི་ལུས་པོ་ལ་ང་ཏང་ཨ་འུ་སེ་སྦྱིན་པ་བཏང་ཚར་ཁན་ནི་སེམས་ཅན་ཚང་མའི་ཁྱེར་ཏེ་ན། ཡང་སྤལ་རྩེ་འགྲོ། དེ་གཟུགས་པོ་བོ་ལ་མ་ནི་མང་སྟེ་ང་ཏང་ཁོང་ནི་ཡང་སྤལ་རྐྱང་རྐྱང་རྩེ་འགྲོ། དེ་ན་ཙོགས་པ་དེ་ནི་ང་ཏང་ཁོང་གི་ནི་ང་ཏང་གཟུགས་པོ་ལ་མ་མང་སྟེ་བརྙས་བཅོས་ཤིག་བཏང་འགྲོ། ཡ་དེ་ན་ཙོགས་པ་དེ་ནི་ང་ཏང་ཁོང་གི་ནི་ང་ཏང་གཟུགས་པོ་ནང་འབྲེལ་ཏེ་མ་ནི་ཧབ་རྒོད་བཏང་འགྲོ། ཁྲེལ་རྒོད་བཏང་འགྲོ། ཡ་དེ་ནི་དེ་ཟུག་གི་དེ་ནི་ཀ་ཟུག་ཞིག་ང་ཏང་བཅོས་ཀྱང་བཅོས་ནང་། ད་ང་ཏང་གཟུགས་པོ་ཁྱེར་ཏེ་ན་ཨ་བ་སེམས་ཅན་ཚང་མའི་དོན་དག་ལ་བཏང་ཚར་ཏེ་ཨིན་ཁན་བེ་བཞག་སྟེ། ད་ དེ་ནི་ངའི་ཨི་གཟུགས་པོ་ལ་ཡང་སྤལ་ཏེ་རུང་ཅེས་མེན། ངའི་ཨི་གཟུགས་པོ་ལ་དེ་ནི་ཁ་ཟུག་ང་དང་ཁྲེལ་དགོད་དང་བཅས་ཅན་ཅིག་མེན། ངའི་ཨི་གཟུགས་པོ་ལ་ནམ་མི་ནང་དེ་ནི་ཨི་ཙོགས་སི་མི་འོས་པ་ཞིག་གི་ཚུལ་ལ་བཀོལ་ཅེས་ཅན་ཅིག་མེན་ཟེར་ཏེ་རང་ངི་དེ་ནི་དེ་བའི་ཀའོ་སྦྱིན་པ་བཏང་ཚར་ཁན་ནི་གཟུགས་པོ་བོ་ཐོག་པའི་ཁ་དེ་ནི་ཀའོ་ང་དང་རེ་ཡང་ཐག་བཅད་ཅིག་ལེན་ཅེས་སི་ཕིའ་དམིགས་བསལ་ལི་ཕི་མིག་ལོགས་སུ་བལྟས་ན་ཟེར་ན་དེ་ཙོགས་ཤིག་མ་ནི་མི་ལྟ་ཟེར་ཏེ་གསུངས་ཀྱང་། གསུངས་པ་སང་ན་ངའི་གཟུགས་པོ་ཉེ་ཞ་རང་སེམས་ཅན་ཚང་མས་ག་ཟུག་ཅིག་ཐུགས་འདོད་ཡོད་ཁན་ནང་བཞིན་མཛད་ཅེས་སི་ཕིའ་ཕུལ་ཚར་ཏེ་ཡིན། ཕུལ་ཚར་བའི་སྟིང་ན་དེ་ནི་དེ་ག་ནི་ནམ་མི་ནང་དེ་ནི་ངའི་ཀའོ་ཁྱེད་དང་ཨི་རྒྱབ་ལོགས་ནི་ངའི་ཉེ་ཞ་རང་ལྟས་ཏེ་ཅི་ཅོ་ནུག་མི་ནུག་ལྟ་ཅེས་ཅན་ཅིག་དེ་ནི་ངའི་མ་ནི་མེད། ད་གསུངས་པ་སང་ཨི་བའི་ཁ་ནས་དོན་དག་ངོ་མ་ད་རེས་སྔན་ལ་བའི་སང་ཙ་པིག་རིག་དེ་ནི་ང་དང་ཤུགས་ཆེ་རིག་ཀའོ་བདག་འཛིན་ནི་སེམས་ཤུགས་ཆེན་མོ་ང་དང་ཡོད་ཁན་བེ་ཤ་སྟེ་དེ་ནི་ང་དང་ཀའོ་ཡང་ནས་ཡང་ཨི་གཟུགས་པོའི་སྐོར་ལ་བརྟག་དཔྱད་ཅོ་ཅེས་དང་ཨི་གཟུགས་པོའི་སྐོར་ལ་བསམ་བློ་བཏང་ཅེས་ཡོང་སྲིད་ཅེས་ཟེར་ནོག་ཨ། ད་དཔེར་ན་ང་དང་རང་ངི་སྐུ་ཁྲག་ཡ་ཟུངས་ཁྲག་སྦྱིན་པ་སལ་ཏེ་ཡོད་ན་དེ་ནི་སྦྱིན་པ་སལ་ཏེ་ཨང་བོ་སེ་སེམས་ཅན་པོ་ལ་དེ་ནི་བརྟག་དཔྱད་ཅོས་ཏེ། ངས་ཁོང་ལ་སྦྱིན་པ་མ་ཁྲག་མ་མང་པོ་སྦྱིན་པ་བཏང་སྤིན། དེ་ཁྲག་ཚང་མ་བདེན་པའི་རང་རྒྱལ་ལ་ཞིག་ཅོས་ཏེ་ཁོང་ནི་སྐོལ་ལ་ཡོད་དེ་ཧེ། ངས་ད་ཁོང་ལ་རིན་མེད་དེ་ཚུལ་ལ་ཕུལ་ཕིན་པ་ཡིན་ནའང་ཁོང་ནི་དེ་འོང་ཞིག་ནི་མ་ནི་དངུལ་མ་མང་པོ་ཞིག་པེ་ནེ་མང་པོ་ཞིག་ནན་ཏེ་བཙོང་ང་མེད་ད་ཧེ་ཟེར་ར་ཙོགས་ལ་བརྟག་དཔྱད་ཅོ་ཅེས། ཡ་དེ་ན་གཙོ་བོ་དེ་ནི་ང་དང་ངས་ཁོང་ལ་དབུ་ནང་ཡན་ལག་ཡ་ང་དང་དེ་ནི་ང་དང་སྙིང་ལག་ག་ཟུག་ང་དང་གཟུགས་པོའི་ནང་ཡོད་ཁན་ནི་ཀའོ་ང་དང་གཟུགས་པོའི་ཆ་ཤས་ག་ཟུག་ཞིག་ང་དང་སྦྱིན་པའི་ཚུལ་ལ་སལ་ཏེ་ཡོད་ན་ཡང་དེ་སལ་ལ་མཛད་ཁན་གུན་ལ་ང་དང་རང་རང་ངི་བརྟག་དཔྱད་ཅོ་ཅེས་དང་རང་རང་ངི་དེ་བའི་སྐོར་ལ་ང་དང་རྒྱུས་ཅོ་ཅེས་དང་དེ་བའི་སྐོར་ལ་དེ་ནི་ང་དང་འགྲིག་སྟེ་ཡིན་ནོག་དང་མེན་ནོག་ཟེར་ཁན་ནི་དེ་ཟུག་གི་བསམ་པ་མ་ནི་མེད་ཁན་རང་ངི་དེ་ནི་གཟུགས་པོ་ཡིན་ད་མ་རྩ་ཆེན་མོ་ཡིན་ཀྱག་པ་ཡིན་ན་ཡང་དེ་ནི་དེ་རྩ་ཆེན་མོ་ཅན་པོ་རང་ངི་སྟོང་བསམ་ཁྱད་པར་ཅན་ཅིག་གི་ནང་རགས་ཏེ་བཏང་ཚར་པ་ནས་ཕན་ལ་དེའི་སྐོར་ལ་ཕི་མིག་ལོགས་ཏེ་ཡང་ང་བརྟག་དཔྱད་ཅོ་དགོས་ཤེས་ཅན་ཅིག་ཅང་གང་མེད་རག་ཟེར་ཏེ་གསུངས་ཏེ་ཡོད། གསུངས་པ་སང་ཉེ་བའི་ཁ་ནས་དོན་དག་ངོ་མ་ང་དང་ཅི་གསུངས་ཀྱང་ཞུ་ན་རང་ངི་གཟུགས་པོ་ལ་བདག་འཛིན་ནི་སེམས་ཡོད་དམ་མ་ཆེན་མོ་ཡོད་པིན་པ་ཡིན་ནའང་དེ་ནི་བདག་འཛིན་ནི་སེམས་པོ་མ་ནི་བྲལ་ཚར་ཁན་ནི་སྐོར་ལ་ཉམས་ལེན་པ་གསུངས་པ་མཛད་ཀྱང་གསུངས་པ་སང་ད་བྱང་ཆུབ་སེམས་དཔའ་འོ་ནི་འོ་ཙོགས་པའི་ཉམས་ལེན་མཛད་དེ་ཀྱང་དེ་ནི་དེ་ན་ཙོགས་ལ་ང་དང་རང་ཚང་མས་སང་སྦྱིན་པའི་ཉམས་ལེན་ལུས་སྦྱིན་པ་སལ་ལ་མཛད་ཅེས་སི་ཉམས་ལེན་ཅོ་ན་དེ་ནི་འི་ཙོགས་སི་བསམ་པ་ཞིག་སྐྱེ་དགོས་ས་ནོག་ཟེར་ཏེ་གཙོ་བོ་དེ་བོ་གསུངས་པ་མཛད་དེ་ཀྱང་ཞུ། ད་གསུངས་པ་སང་སྔན་མ་ནས་ང་དང་ཡིན་བྱང་ཆུབ་སེམས་དཔའ་ཀའོ་ང་དང་ཤཱ་རིའི་བུ་ཞུ་ཁན་པས་ཁོང་ངི་ཀའོ་དེ་ནི་མིག་པོ་སྦྱིན་པ་སལ་ལ་མཛད་ཀྱག། གསུངས་པ་སང་ཁོང་ང་དེ་ནི་ཉི་མ་ཅིག་ག་ཟུག་ང་དང་མིག་མེད་དེ་ཞུན་གྱི་ནང་དེ་ནི་མི་ཞིག་གིས་ང་མིག་སལ་ལ་མཛད་མཛད་དེ་དེ་ནི་ག་ཟུག་ཤཱ་རིའི་བུ་བ་ཞུ་བ་ཕུལ་པ་སང་དེ་ནི་ཤཱ་རིའི་བུ་ཡིས་དེ་ནི་བདེན་པའི་ད་ང་སེམས་ཅན་ནི་འགྲོ་དོན་ཆེན་མོ་ཞིག་ཅོ་ཐུབ་ཅེས་རག་དགོངས་ཏེ་ནང་མིག་པོ་སྦྱིན་པ་སལ་ལ་མཛད་ཀྱག། ཡིན་ནའང་དེ་ནི་དེ་སྦྱིན་པ་སལ་ཚར་བའི་སྟིང་ནས་ཨང་སི་མི་བའི་ཤཱ་རིའི་བུ་ཡི་མིག་པོ་ནན་ཏེ་ནང་དེ་ནི་རྡོའི་བར་ལ་བཙིར་ཏེ་མེད་ཁན་ཅོས་བཏང་སྐྱན་ཀྱག། གསུངས་པ་སང་ནས་དེ་ནི་ཤཱ་རིའི་བུ་པ་མ་ནི་ཐུགས་སི་ནང་ང་མ་ད་ཡུ་ད་མང་སྟངས་མ་ནི་མི་འགྲིག་ཅོས་པ་མི་འོས་པ་ཞིག་ཅོས་པ་ད་ཅི་ཅོས་ཏེ་པེ་ནི་ཁྱོད་རང་ང་ཨི་ཙམ་མ་ནི་རིན་ཅན་ཅོས་ཏེ་ངའི་མིག་པོ་ཁོ་རང་ཕིངས་སེ་བཏང་སོང་ཡིན། ཡིན་ན་ཡང་ཁྱོད་རང་མ་ནི་ངའི་མིག་པོ་བདེ་མོ་ཅོས་ཏེ་སྐར་ཏེ་མ་བོར་ར་ཨི་ཙོགས་སེ་ཀའོ་རྡོའི་བར་ལ་བཙིར་ཏེ་མེད་ཁན་ཅོས་ན་ཅི་ཅོས་ཏེ་ཡིན་ཟེར་ཏེ་དྲིས་ན་མཉམ་པོ་ནི་ཤཱ་རིའི་བུ་ལ་དེ་བོ་ཞུས་ཀྱག་གི། ང་བདེན་པའི་ཅོས་ན་མིག་པའི་དགོས་སྡོམ་དེ་ཙམ་ཞིག་མེད་པིན་པ། ཡིན་ནའང་ང་བདེ་མོ་ཅི་ཚོར་ར་རག་ཞུ་ན་ཉེ་རང་ཨི་མིག་པོ་ཨི་རྡོའི་བར་ལ་བཅེམས་ཏེ་དེ་ནི་ང་དང་ཁྱེར་ར་ན་མཉམ་པོ་ཅལ་ཟེར་ཁན་ནི་དེ་ནི་ཀའོ་སྐད་ཅིག་ཡོང་ང་ནོག། འོ་དེ་སྐད་པོ་ང་མ་བདེ་མོ་ཚོར་ར་པིན། དེ་སྐད་པོ་ཉན་ཅེས་སི་ཕི་ཡ་ཉེ་རང་མིག་པོ་སྦྱིན་པ་སལ་ཟེར་ཏེ་ཞུས་པིན་ཟེར་ཏེ་ཁོས་དེ་བོ་ལན་པོ་བཏང་སྐྱག། གསུངས་པ་སང་ནི་དེ་བས་ན་སྐབས་ལ་དེ་ནི་ཤཱ་རིའི་བུ་པ་མ་ནི་ཐུགས་སེམས་མི་ནང་ང་འོ་ད་མ་ནི་མ་ཕམ་པོ་ཡོང་སྐྱག། ཅི་ཞུ་ན་སེམས་ཅན་རེ་རེའི་དོན་དག་ཞིག་ཟུག་ཞིག་སྒྲུབ་ཐུབ་བ་མེད་ན་ངའི་བྱང་ཆུབ་པའི་གོ་འཕང་སྒྲུབ་ཅེས་སི་ཕི་ཡ་གཞན་དོན་ནི་ཕི་ཡ་བསམ་པ་རྒྱ་ཆེན་མོ་སྐྱེས་ཏེ་ཡོད་ཁན་ནི་བསམ་བློ་ནང་རགས་ཏེ་ལས་དོན་ག་ཟུག་བ་སྒྲུབ་ཐུབ་ཅེས་ཡིན་ནོག་དགོངས་པ་མཛད་དེ་དེ་ནི་ཁོང་པ་ཐུགས་ཕམ་ས་ན་མཉམ་པོ་འོ་ད་དེ་བའི་ཁ་ནས་དེ་ནི་བདེན་པའི་རང་བྱང་ཆུབ་སེམས་དཔའི་ལམ་མི་ཉམས་ལེན་ནི་ཚིར་ཀ་ཁ་ཅིག་གི་ཁ་ ཁྱད་ཙོག་པོ་ངན་པའང་སླེབ་བ་ནོག་ཟེར་ཏེ་གསུངས་པ་ནོག། གསུངས་པ་སང་ང་དང་རང་ཚང་མས་བྱང་ཆུབ་སེམས་དཔའི་བསླབ་བྱ་ནང་འབྲེལ་ཏེ་བྱང་ཆུབ་སེམས་དཔའི་སྤྱོད་པ་ནང་འབྲེལ་ཏེ་ཅི་ཕྱག་ལས་ཤིག་མཛད་དེ་ཡོད་ནའང་མཛད་ཚར་བའི་སྟིང་ན་དེ་ནས་དེ་བོ་ལ་ང་དང་རྒྱུས་ཅོ་དགོས་ཤེས་ཤིག་ནང་བརྟག་དཔྱད་ཅོ་དགོས་ཤེས་ཤིག་ནི་ཅང་མེད་ཀྱག། གསུངས་པ་ཚང་མས་སང་ཁག་ཆེ་ཤོས་པོ་སྔན་ལ་རང་རང་སོ་སོའི་ཐུགས་བསམ་རྒྱལ་ལ་སལ། ཐུགས་བསམ་རྒྱལ་ལ་སལ་ཏེ་རང་ཐག་རང་ང་བཅད་ཚར་བའི་སྟིང་ན་དེ་ནས་དེ་བོ་ཀ་ཟུག་རྒྱལ་ལ་ཅིག་ཅོ་ཡ་འགྲོ་ཅོ་ཡ་མི་འགྲོ་ཟེར་མཁན་ནི་རྒྱུས་མ་ནས་མེན་པ། གཙོ་བོ་རང་ངི་དེ་ནི་ཀ་བོ་དངོས་པོ་སྦྱིན་པ་མ་སལ་ལེ་སྔན་ལ་ཐུགས་བསམ་རྒྱལ་ལ་སལ་ཐུབ་དགོས་ཤེས་དང་། དེ་ནི་སྦྱིན་པ་སལ་ལེ་གནས་སྐབས་ལ་གཏོང་སེམས་ཁྱད་པར་ཅན་སྐྱེས་ཏེ་སྦྱིན་པ་སལ་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། ད་དེའི་སྟེང་ནས་ཁྱེར་ཏེ་ན། དེ་ལ་གནོད་པར་མི་འགྱུར་བའི། ལས་གང་ཡིན་པའང་བྱེད་དུ་ཆུག། བདག་ལ་དམིགས་ནས་ནམ་དུ་ཡང་། འགའ་ཡང་དོན་མེད་མ་གྱུར་ཅིག་གསུངས་པ་ཟེར་ཏེ་འདུག་པ། ད་ང་དང་ནི་བདག་སུ་ཡི་ཨང་བ་སེམས་ཅན་ན་ཀ་བོ་ང་དང་སྦྱིན་པ་བཏང་ཅེས་ཅན་ནི་ལུས་པོ་ཞུ་ནོག། དེ་ནས་ང་དང་སུའ་སྦྱིན་པ་བཏང་ཀྱག་ཞུ་ན་སེམས་ཅན་ཚང་མའི་དོན་དག་ག་བཏང་ཀྱག། གསུངས་པ་སེམས་ཅན་ཚང་མའི་དོན་དག་ག་བཏང་ཅེས་ཅན་ནི་སེམས་ཅན་ཚང་མ་དེ་བོ་ལ་ཞུ་ན་དེ་བོ་ལ་གོ་དགོས་ཟེར་ཀྱག། སེམས་ཅན་ཚང་མ་གནོད་པར་མི་འགྱུར་བའི་ལས་གང་ཡིན་པའང་གསུངས་འདུག། ད་དེ་ཚང་མ་ལ་ཁྱེར་ཏེ་ན་དུས་ནམ་ཡིན་ན་ཡང་ཁོང་ལ་ང་དང་གནོད་པ་མི་ཡོང་ཅེས། ཁོང་ལ་བར་ཆད་མི་ཡོང་ཅེས། ཁོང་ལ་ཕན་མི་ཐོགས་ཅེས་ཅན་ཅིག་མ་ནི་མི་འགྱུར་ཅེས། ཀ་བོ་ང་དང་ཕན་ཐོགས་ཅན་ནི་ལས། དགེ་བའི་ལས་བཟང་པོ་ཞིག་ག་ཟུག་ཞིག་ཡིན་ནའང་། འོ་དེ་བོ་གོ་དགོས་ཤེས་ཀྱག་ཅིག། གཉིས་པ་ནི་ང་དང་འགྲེལ་པ་ཁ་ཅིག་ཡིན་ན་ཡི་དེ་ནི་ང་དང་གནོད་པར་མི་འགྱུར་བའི་ལས་གསུང་བའི་གནས་སྐབས་སུ་ན། ཀ་བོ་ང་དང་མི་དགེ་བའི་ལས་དང་དགེ་བའི་ལས་ག་ཟུག་ཞིག་ཡིན་ནའང་ཟེར་ཏེ་གསུང་བ་མཛད་མཁན་ཡང་ཡོང་འདུག། གསུངས་པ་སང་ད་དོན་དག་ཤུགས་ཆེ་རིག་པོ་གནོད་པར་མི་འགྱུར་བའི་ལས་ཞུ་མཁན་པོ་བདེན་པའི་རང་ང་དང་དགེ་བའི་ལས་ཤིག་ག་གོ་དགོས་ཤེས་ཅན་ཁག་ཆེན་མོ་འདུག། དེ་གསུངས་པ་སང་གནོད་པར་མི་འགྱུར་བའི་ལས་དགེ་བའི་ལས་ག་ཟུག་ཞིག་ཡིན་ནའང་། གང་ཡིན་པའང་བྱེད་དུ་ཆུག་གསུང་བའི་གནས་སྐབས་ལ། དེ་ནི་ངས་ཁོང་ལ་སྦྱིན་པ་བཏང་ཚར་བ་ནི་ཕན་ལ་ངའི་ལུས་པོ་ཁྱེར་ཏེ་ན་ཁོ་རང་གུན་ན་ག་ཟུག་ཅིག་ཅོ་ཡིན་བསམ་ནའང་དེ་ནི་ང་དང་ཅོ་བཅུག་ཅེས་ཅན་ཅིག་གྱུར་ཏེ་ཡོད། གསུངས་པ་སང་། ད་དོན་དག་པོ་ཁྱེར་ཏེ་ན་ང་དང་ཡང་དག་ས་ཅི་ཅོག་འགྲེལ་པ་ཁ་ཅིག་གི་ནང་དུའང་གསུང་བ་མཛད་དེ་འདུག་པ། ད་ངའི་གཟུགས་པོ་སེམས་ཅན་གཞན་ལ་སྦྱིན་པ་བཏང་ཚར་བའི་སྟིང་ནས་དེ་ནི་ང་དང་ཀ་བོ་གནོད་པ་ཡང་ན་ང་དང་སྡིག་པ་དེ་ནི་ང་དང་སྡིག་པ་ནང་འབྲེལ་མེད་མཁན་ནི་ལས། དེ་ནི་ང་དང་སྡིག་པར་མ་གྱུར་བའི་ལས་ག་ཟུག་ཞིག་ཡིན་ན་ཡང་། དེ་ནི་ད་ཅི་ཞིག་ཅོ་ཡིན་བསམ་ནའང་དེ་བོ་དེ་ནི་ཁོང་རང་ངོ་ལ་ཅོ་འོས་པ་ཅན་ཞིག་ཡིན་ནོག་གསུངས་ཏེ། ད་དེ་བོ་འོས་པ་ཅན་ནི་ཚིག་ཞིག་ལ་སྦྱར་ཏེ་གསུང་བ་མཛད་དེ་འདུག་པ། འོ་གསུངས་པ་སང་འོས་པ་ཅན་ཞིག་གི་ཚིག་ག་ཅི་ཞིག་ཅོ་ནའང་ཅོ་འོས་པ་ཅན་ཞིག་ཡིན་ནོག། འོ་དེ་ནས་བདག་ལ་དམིགས་ནས་ནམ་དུ་ཡང་། འགའ་ཡང་དོན་མེད་མ་གྱུར་ཅིག་གསུངས་ན་མཉམ་པོ། དེ་ནས་དེ་ཙོགས་སེ་ང་དང་གཟུགས་པོ་སེམས་ཅན་ལ་སྦྱིན་པ་བཏང་ཚར་ཏེ་ཡོད་མཁན་ནི། དེ་ནས་ལས་བཟང་པོ་ཞིག་བསགས་ཏེ་ཡོད་པ་སང་། དེ་ནས་དེ་ལས་བསགས་ཏེ་ཡོད་མཁན་པོ་མ་ནི་གོད་ལ་མ་ནི་མི་ཆ་ཅེས་སི་ཕི་ཡ། ད་དེ་ཟུག་གི་རྒྱུ་བ་དེ་ནས་ང་དང་སྨོན་པ་བཅོས་ཏེ། དེ་ནས་རང་ང་ཁྱེར་ཏེ་ན་དམིགས་ཏེ་ཡོད་མཁན་ནི། དེ་ནས་ང་དང་དུས་ནམ་ནས་ནམ་ཚག་པ་ཡིན་ན་ཡང་སེམས་ཅན་འགའ་ཡང་ཞུ་ན་མཉམ་པོ་སེམས་ཅན་གཅིག་གང་མ་ནས་མེད་མཁན་ཞིག་གི། འོ་དེ་ནས་ང་དང་ཀ་བོ་གཅིག་གང་མ་ལུས་པ་དེ་ནས་ཚང་མས་ཁྱེར་ཏེ་ན་དོན་དག་པོ་དེ་ནས་ང་དང་མ་ནས་མེད་མཁན་ཞིག་ག་མ་ནས་མ་གྱུར་ཅིག། ཚང་མས་དེ་ནས་དོན་དག་ཡོད་མཁན་ཞིག་ན་མཉམ་པོ་ཕན་ཐོགས་ཤིག་གི་གསུང་བ་མཛད་དེ། ད་དེ་བོ་སྤྱི་ཡོངས་ནས་དེ་ནས་ང་དང་གཟུགས་པོ་སེམས་ཅན་གཞན་ལ་བཏང་ཚར་པ་སང་སེམས་ཅན་གཞན་ཚང་མ་བཏང་སྟེ་ཡོད་མཁན་ནང་བཞིན་ནི། འོ་ད་དེ་ནས་ང་དང་ངའི་གཟུགས་པོ་བོ་ནང་འབྲེལ་ཏེ་དམིགས་པ་བཅོས་ཏེ་དེ་ནས་དུས་ནམ་ནས་ནམ་ཚག་པ་ཡིན་ནའང་ག་ནས་ག་རུ་ཡིན་ནའང་སེམས་ཅན་ག་ཟུག་ཞིག་ཡིན་ནའང་དེ་ཚང་མ་དེ་ནས་ང་དང་དོན་དག་མེད་མཁན་ནམ་ཡང་ན་ཁོང་ནས་རེ་བ་མེད་མཁན་ཞིག་དེ་ཟུག་ཞིག་དེ་ནས་མ་ནས་ནམ་ཡང་མ་ནས་མ་གྱུར་ཅིག་ཧེ། ཀ་བོ་ཁོང་ནས་དེ་ནས་དོན་དག་ཡོད་མཁན་ཞིག་གྱུར་ཅིག་ལ་ཁོང་ནས་རེ་བ་ཡོད་མཁན་ཞིག་སྒྲུབས་ཤིག་ཟེར་ཏེ་ད་གཙོ་བོ་དེ་སྨོན་ལམ་པོ་སྤྱི་ཡོངས་སེ་ཐོག་པའི་ཁ་ནས་གསུང་བ་མཛད་མཁན་ཡིན་ཀྱང་ཞུ། འོ་དེ་སྐབས་པ་སང་ད་ང་དང་ཚང་མའི་སང་ཁག་ཆེ་ཤོས་པོ་ལུས་དེ་ནས་ང་དང་བྱེ་བྲག་ཞུ་ན་མཉམ་པོ་ལུས་པོ་ལ་དམིགས་བསལ་ལས་ཞུ་ནོག་ད། ལུས་བྱེ་བྲག་ཏུ་གཏོང་བ་གསུངས་འདུག་དམིགས་བསལ་ལས་བཏང་བའི་གནས་སྐབས་ན་འོ་ད་ཨི་ཙོགས་སུ་བསམ་པ་རྒྱལ་ལ་ཞིག་འཁོར་ཏེ་ང་དང་ལུས་པོ་སྦྱིན་པ་གཏོང་དགོས་ཟེར་ཀྱག་ཟེར་ཏེ་གསུངས་པ་སང་ད་ང་ལ་ཞུ་མཁན་ཙོགས་ལ་ཡིན་ནོག། བདག་གི་ལུས་ལོངས་སྤྱོད་དགེ་བའི་རྩ་བ་རྣམས། མཆོད་པར་འབུལ་ལོ། བཞེས་སུ་གསོལ། བདག་ལ་རྟོགས་པ་མཆོག་ཏུ་རྒྱས་པར་མཛད་དུ་གསོལ་ཟེར་ཏེ་ད་ང་དང་སྔོན་འགྲོའི་ཚིག་རིམ་པ་འོ་ནས་ན་གསུང་བ་མཛད་མཁན་ཙོགས་ལ་ང་དང་མཎྜལ་ཕུལ་བའི་གནས་སྐབས་ནང་སྤྱིར་བཏང་ནས་རྒྱུ་བཟང་པོ་ཙམ་ཞིག་ཡོད་ནའང་དེ་ཚང་མ་མཎྜལ་ལ་ཕུལ་ནའང་བསོད་ནམས་རྒྱ་ཆེན་མོ་བསགས་ག་ནོག་པ། དེ་བས་ནང་ནའང་ཁག་ཆེ་ཤོས་པོ་འོ་ད་ཀ་བོ་ང་དང་རང་གི་ལུས་ངག་ཡིད་གསུམ་དེ་ནི་ང་དང་སྦྱིན་པ་ཕུལ་ལ་མཛད་མཁན་ནི་ཀ་བོ་ཐུགས་བསམ་རྒྱལ་ལ་ཞིག་མ་འཁོར་ན་ནི་ཀ་བོ་ང་དང་མཎྜལ་ཕུལ་མཁན་ན་གོ་མི་ཆོད་ཟེར་ཏེ་གསུང་བ་མཛད་དེ་ཡོང་འདུག་བ། འོ་དེ་འོ་ད་སང་ང་དང་དེ་ནི་ངལ་ལྡན་སྔོན་འགྲོའི་ཉམས་ལེན་ནི་ཁྲིད་ཀ་དྷརྨ་ཀིརྟིའི་ཞལ་ལུང་གུན་ནི་ནང་གསུང་བ་མཛད་ད་ནོག། དེ་གསུངས་པ་སང་དེ་ན་ཙོགས་ལ་དེ་ང་དང་དག་ས་ཡི་ཡང་གཙོ་བོ་ད་སྤྱོད་འཇུག་གི་གཞུང་པོ་ང་དང་བདེན་པའི་རང་ཆོས་ཕྱོགས་བརྟག་དཔྱད་ཅོ་ཅེས་ཅན་ནི་གཞུང་ཞིག་མ་ནི་མེན་ཀྱག་ཞུ། སྤྱོད་འཇུག་གི་གཞུང་པོ་ཁྱེར་ཏེ་ན་བྱང་ཆུབ་སེམས་དཔའི་ཉམས་ལེན་ཅོ་ཅེས་ཅན་ནི་ཚིར་ཀ་ལྟ་ན་མཛད་མཁན། དེ་བོ་ཁྱེར་ཏེ་ན་མན་ངག་གི་བརྒྱུད་པ་བར་མ་ཆད་པ་མན་ངག་གི་ལུགས་ནང་བཞིན་ཅིག་ལྟ་ན་མཛད་མཁན་ཅིག་ཡིན་ནོག། ཉམས་ལེན་ནི་ཚིར་ཀ་ནང་བཞིན་ཅིག་ལྟ་ན་མཛད་མཁན་ནི་གཞུང་ཅིག་ཡིན་ནོག། དེ་གསུངས་པ་སང་འོ་ད་དག་ས་ཡི་བའི་ནང་ནའང་རང་གི་ལུས་པོ་སྦྱིན་པ་བཏང་དགོས་ཤེས་པོ་ཁག་ཆེན་མོ་ཡིན་མཁན། སྦྱིན་པ་བཏང་བའི་གནས་སྐབས་ལའང་བསམ་པ་ག་ཟུག་ཞིག་སྐྱེ་དགོས་ཤེས་ཡོད་མེད། བཏང་ཚར་བའི་སྟེང་ནས་རང་གི་ཐུགས་བསམ་ག་ཟུག་ཞིག་བློ་ཐག་རང་གི་ག་ཟུག་ཞིག་བཅད་དགོས་ཤེས་ཡོད་མེད་ཟེར་མཁན་ནི་སྐོར་ལ་དེ་ཟུག་ཞིག་དེ་ང་དང་གསུང་བ་མཛད་དེ་འདུག་བ། འོ་དེ་ཀུན་དེ་རིང་ང་དང་ནམ་རྒྱུན་དུ་མ་ཁག་ཆེན་མོ་ཡིན་ཀྱག་ཞུ། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།